ສະບາຍດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນພີ່ນ້ອງເອີຍ ສະບາຍດີເດີ ສະບາຍດີຕອນເຊົ້າ ຕື່ນມາກັບບັນຍາກາດ ຄືທີ່ເຫັນນະພີ່ນ້ອງເອີຍ ຄຶ້ມ ຖືວ່າງານບຸນນະມັດສະການຜາສາດເຮືອນຫີນກໍຈົບໄປ ເມື່ອຄືນນີ້ຈັດໜັກຈັດເຕັມຂະໜາດພີ່ນ້ອງເອີຍ ຢູ່ພີ້ຫ່າງກັນຫຼາຍກິໂລຢູ່ ຫ່າງກັນເປັນ 10 ກິໂລ ເບິ່ງສຽງຕູ້ຂຶ້ນມາ ດັງຂຶ້ນມາຈົນຝາຫ້ອງນ້ຳເຮົາສັ່ນເດີດໆໆໆ ປາດໂທ້ ຈັດໜັກຈັດເຕັມຂະໜາດ. ພໍ້ກັນຕອນເຊົ້າ ເຮົາກໍຕື່ນແຕ່ເຊົ້າຄູ່ມື້ແຫຼະພີ່ນ້ອງເອີຍ ນີ້ນະ ນີ້ຢ້ານງົວນີ້ ງົວໃຫຍ່ເຂົານີ້ນະນີ້ ໂຕໃຫຍ່ໆນີ້ ຢ້ານມັນມຸດເຂົ້າສວນ ເລີຍຕື່ນແຕ່ເຊົ້າຄູ່ມື້ນະ. ຮົ້ວເຮົາກໍອ້ອມໄປຮອດພຸ້ນແລ້ວເດີພີ່ນ້ອງ ຖ່າຍຄລິບໃຫ້ເບິ່ງວານນີ້ ເຫັນບໍ່ ຮອດແຈລຸ່ມພຸ້ນແລ້ວ ໃກ້ຊິແລ້ວແລ້ວລະ ກໍຢາກແລ້ວໄວໆຢູ່ພີ່ນ້ອງເອີຍ ຢາກມາເຮັດກະທ່ອມນ້ອຍໄວ້ນັ່ງເຢັນນີ້ແຫຼະ ເພາະວ່າອາກາດຮ້ອນມັນຊິເລີ່ມຮ້ອນມາເລື້ອຍໆແຫຼະ ທັນວານ້ອຍກໍບໍ່ມີບ່ອນຢູ່ ຢູ່ຖຽງນາມັນກໍຮ້ອນໆ ເພາະວ່າມັນເປັນສັງກະສີເນາະ. ກະທ່ອມນ້ອຍເຮົາກໍຍັງບໍ່ທັນໄດ້ຫຍ້າດອກ ຈັກຊິໄປຊື້ຢູ່ໃສແຫຼະ ແຕ່ວ່າຕອນນີ້ກໍເຮັດໂຄງມັນໄວ້ຊະກ່ອນ ໄມ້ເຮົາຍັງບໍ່ທັນມີ ເຮົາກໍໄດ້ໄປເລາະຊອກຊື້ໄມ້ຢູ່ ມາເຮັດກັນ ເພາະວ່າແຕ່ລະປີນະ ຈັກຊິໄປລີ້ຢູ່ໃສ ມັນຮ້ອນມາລະລີ້ ມີກະທ່ອມນ້ອຍນັ່ງກໍຍັງດີ ກໍເລີຍວ່າຊິລອງເຮັດລອງເບິ່ງພີ່ນ້ອງເອີຍ ຊິລອງເຮັດລອງເບິ່ງ ເຫັນນ້ອງເນີຍຂຶ້ນມາແລ້ວແວບໆ. ກະບ່ອນທີ່ເຮົາຊິຕັ້ງເຮັດມັນກະເໝາະສົມຢູ່ເດ້ພີ່ນ້ອງເອີຍ ເໝາະສົມ ມັນມີບ່ອນນັ່ງ ແຕ່ວ່າແຕ່ລະປີນະ ມັນຊິເປັນຄັນນອງເດ້ ມັນແຄບ ແຕ່ພໍເຮົາຂະຫຍາຍຄັນນອງອອກໄປແລ້ວ ມັນກະກວ້າງ ມີບ່ອນຕັ້ງກະທ່ອມ ຕັ້ງກະທ່ອມ ທ່ອມນ້ອຍເຮົາ ກະໄດ້ເສົາໄມ້ແດງ ກະບໍ່ທັນເຄີຍເຮັດຈັກເທື່ອດອກພີ່ນ້ອງ ກະເບິ່ງໄປເຮັດໄປຫັ້ນລະ. ໄມ້ກະຍັງບໍ່ທັນໄປເລືອກເບິ່ງ ພຸ້ນລະ ຢູ່ໃນບ້ານພຸ້ນລະຊື້ ເຮົາບໍ່ມີໄມ້ເດ້. ນ້ອງເຂົາກະເຕັມ ຮູ້ສຶກວ່າຍັງ 10 ກໍ ຍັງຢູ່ 10 ໂຄ້ງ 10 ກໍ ອັນນີ້ ບໍ່ຮູ້ວ່າຊິເຖິງຫຼືຈັ່ງໃດ ພຸ້ນແຫຼະ ຢູ່ບ່ອງໄຟລຸກ ແມ່ນໄຟໄໝ້ບໍ່ ຄວັນຕວດໆນີ້ ມັນໄໝ້ໄມ້ຈິກເຮົາເບິດແລ້ວບໍ? ເວົ້າເລື່ອງກະທ່ອມ ເພິ່ນກະວ່າຄືບໍ່ຊື້ເອົາເປັນຫຼັງມາຕັ້ງໂລດ ວ່າຊັ້ນ ມັນກະລາຄາມັນສູງເປັນຫຼັງ ຄືເວົ້າແລ້ວມັນກະຫຼັກໝື່ນ 10,000 ບາດ ເພາະວ່າເຮົາກໍຕ້ອງແບບວ່າ ບັນຫາທີ່ເຮົາເວົ້າໃຫ້ຟັງຫັ້ນແຫຼະ ບັນຫາໄຟຕົກລະດູຮ້ອນ ເຮົາກໍເລີຍອາດຊິໄປແກ້ບັນຫາໂຕລົງໝໍ້ໄຟໃໝ່ ຢູ່ເສົາພຸ້ນເດ້ພີ່ນ້ອງ ຈະລົງເປັນໝໍ້ອັນນັ້ນໃໝ່ນະ ໃຫ້ມັນໃຫຍ່ຂຶ້ນ ຫຼືວ່າລົງໃຫ້ມັນໝໍ້ລົງຫຼາຍໆແອມແດ່ນະ ລົງຫຼາຍໆແອມແດ່ ອັນນີ້ອາດຊິຮອດ 15 ແອມຢູ່ບໍ່ ໝໍ້ແນວນະ ໝໍ້ນະກະລາຄາກະແພງເຕີບພີ່ນ້ອງ ເກືອບໝື່ນ ກະທຽບເທົ່າກັບກະທ່ອມຫຼັງໜຶ່ງຫັ້ນແຫຼະ ແຕ່ວ່າເຮົາຈະເລືອກກັບໂຕນັ້ນ ວ່າຈຳເປັນເດ້ ໄຟຟ້າມັນຈຳເປັນເດ້ ເວລາຍາມຮ້ອນໆ ລະດູຮ້ອນນະ ຄືໄຟມັນບໍ່ພໍແຫຼະ ຄອມແອມັນຕັດ ຄອມແອຢຸດທຳງານ ບາດນີ້ເຮັດໃຫ້ອາກາດຢູ່ທາງໃນນະຮ້ອນແນ່ນ ເວລາເຮົານອນກາງຄືນນະ ມັນຕັດອັດຕະໂນມັດຫັ້ນນະ ແບບວ່າໄຟບໍ່ພໍແລ້ວມັນຕັດເລີຍ ຕື່ນມານະເຫື່ອອາບເບິດ ໂອ້ຍ ຍາມຮ້ອນນະ ແຕ່ວ່າຍາມນີ້ກໍຍັງໄດ້ຢູ່ ແຕ່ວ່າຄັນເຮົາເປີດໄດປັ່ນນ້ຳ ແລ້ວໄປເປີດແອ ມັນກໍບໍ່ຢາກທຳງານແລ້ວ ເພາະວ່າໄຟມັນກໍນິດໆດຽວຫັ້ນນະ ໃຊ້ໄດ້ເທື່ອລະຢ່າງ ກໍເລີຍວ່າຊິລົງໝໍ້ຊິໃຫຍ່ໆແດ່ ຊິລົງຊິໃຫຍ່ໆແດ່ ເວົ້າວ່າ ກໍຍັງບໍ່ທັນຖາມຊ່າງໄຟເຂົາດອກ ຖາມຊ່າງໄຟເຂົາຊະກ່ອນ ແຕ່ວ່າໝໍ້ນີ້ມັນເປັນໝໍ້ນ້ອຍຢູ່ນ້ອງເອີຍ ກັບມັນດຶງໄກແດ່ເດ້ ໄຟເຮົາດຶງກໍປະມານ 200 ກວ່າແມັດພຸ້ນ ໄຟເຮົາດຶງໄກ 200 ກວ່າ ກ ກໍເລີຍບໍ່ທັນຊິຖາມເບິ່ງຊ່າງໄຟພຸ້ນແຫຼະ ເພາະວ່າບັນຫາໂຕນີ້ ໂອ້ ເວລາຄອມແອຕັດແລ້ວ ເຮົານອນຫຼັບນັ້ນ ຕື່ນມານະມັນປຽກເບິດເລີຍ. ທີ່ຕົ້ນແຕ່ທັນວານ້ອຍຫັ້ນລະ. ໂຕນີ້ກໍຊິລອງເຮັດເບິ່ງ. ເຮົາເຮັດເອງກໍອາດຊິຊື້ໄມ້ ຊື້ໄມ້ກໍປະມານ 1000 ກວ່າ 1000 ຫຼື 1000 ກວ່າ ແລ້ວກໍຊື້ເປັນໄຜ່ຫຍ້າເນາະ ໄຜ່ຫຍ້າມາມຸງ ໄຜ່ຫຍ້າ ແລ້ວກໍອາດຊິໄດ້ຊື້ໄມ້ໄຜ່ອີກແຫຼະ ມາເຮັດເປັນນິ້ວເດ້ ແບບຕຽງມາຕອກ ຕອກແບບປູພື້ນຫັ້ນນະ ປູພື້ນ. ແຕ່ວ່າຄືຊິບໍ່ແລ້ວງ່າຍດອກ ເຮັດໄປເລື້ອຍໆ. ແຕ່ວ່າເຮົາກໍເລີຍພ້າວອັນອ້ອມຮົ້ວໃຫ້ມັນແລ້ວ ຄືຢາກມາເຮັດໂຕນີ້ແຫຼະ ເພາະວ່າມັນຊິເຂົ້າລະດູຮ້ອນຢ່າງເຕັມໂຕແລ້ວ. ແຕ່ວ່າມັນກໍຍັງຊິໜາວຢູ່ເດ້ນີ້ ປະມານວັນທີ 16 ນີ້ ລົມຊິມາ ລົມໜາວຊິມາ. ທີ່ຈິງເຮົາກໍຢາກເຮັດແຕ່ດົນແລ້ວລະ ອັນກະທ່ອມ ກະທ່ອມນ້ອຍ ກໍມີແບບວ່າມີຊ່ວງໜຶ່ງ ມີຜູ້ໃຫຍ່ໃຈດີເພິ່ນວ່າຈະຊື້ໃຫ້ນີ້ແຫຼະ ເຮົາກໍເລີຍວ່າຢຸດໄວ້ ແລ້ວເພິ່ນກໍງຽບໄປ ເຮົາກໍຕ້ອງມາ ເລີຍຕ້ອງໃຫ້ຜູ້ໃຫຍ່ອ້ອຍຫາເສົາໃຫ້ ບາດນີ້ມາເຮັດເສົາໄມ້ແກ່ນເລີຍ ທົນພີ່ນ້ອງ ໄມ້ແດງນີ້ ບໍ່ຕ້ອງຫ່ວງເລີຍເລື່ອງທົນນະ. ເສົານີ້ນະ ທົນກວ່າຮອດອັນໄມ້ໄຜ່ອັນນີ້ ເຮົາໃສ່ເປັນໂຄງໄມ້ເສັ້ນເນາະ ເຮັດແບບໝັ້ນຄົງເລີຍ ໂຄງໄມ້ເສັ້ນ. ເອົາສູງກໍບໍ່ສູງປານໃດດອກ ປະມານສູງ 50 ເຊັນ ເພາະວ່າຢ້ານທັນວານ້ອຍຕົກຫັ້ນແຫຼະ ກໍເລີຍເອົາສູງ ອັນ ບໍ່ສູງປານໃດ ໃຫ້ທັນວານ້ອຍຂຶ້ນລົງ. 50 ເຊັນກໍຍັງສູງໂພດຢູ່ ເຮົາຄິດວ່າ ກໍຊິເອົາຫວ່າງ 50 ເຊັນນີ້ລະຄວາມສູງ. ລ້ອມຮົ້ວກໍປະມານ 2 ມື້ພີ່ນ້ອງ ອາດຊິແລ້ວຢູ່ 2 ມື້ 2 ມື້ອາດຊິແລ້ວ. ອາກາດຮ້ອນມາກໍໄຟມັນເລີ່ມມີບັນຫາຂຶ້ນມາແລ້ວ ໄຟກໍໄດ້. ເຕັມພີ່ນ້ອງເອີຍ ນ້ຳເຮົາກໍເຕັມໜອງແລ້ວ ຍັງແຕ່ຍັງບໍ່ທັນອະນາໄມຂີ້ເຫຍື້ອ ບາງທີກໍລົມມັນນະພັດມາ ລົມມົງຄຸດພັດມາ. ໄປດັບໄຟກ່ອນ ໄຟລຸກໄຟໄໝ້ທາງນັ້ນ ກວ້າງພີ່ນ້ອງເອີຍ ບ່ອນນີ້ ນີ້ກະທ່ອມຕັ້ງຢູ່ນີ້ກະຄັກຄືກັນ ຢູ່ນີ້ນະ ບ່ອນນີ້ນະ ວ້າ ແນວລົງເຫັນທົ່ງນາເລີຍ. ໄປເລື້ອຍໆແຫຼະພີ່ນ້ອງເອີຍ ເຮົາກໍໄປເລື້ອຍໆຫັ້ນແຫຼະ. ຢາກໄດ້ຈັກສອງໜ່ວຍຢູ່ ກະທ່ອມກໍລອງ ຈະລອງເຮັດເບິ່ງໜ່ວຍໜຶ່ງກ່ອນວ່າມັນຈະອອກມາແບບໃດຫັ້ນນະ. ຢ່າງໜຶ່ງເຮົາກໍຫາຊື້ໄຜ່ຫຍ້າຍາກຫັ້ນເດ້ ເພາະວ່າມັນເປັນໄຜ່ຫຍ້າແລ້ວມັນຊິເຢັນ ຍາມຮ້ອນໆມາກໍມັນຊິເຢັນເດ້. ມັນເປັນສັງກະສີແລ້ວ ໂອ້ຍ ບໍ່ໄຫວ ຮ້ອນ ຮ້ອນຈົນຊິເປື່ອຍພຸ້ນແຫຼະ. ຄັນນາກໍຍັງຊິແຕ່ງໃໝ່ຢູ່ພີ່ນ້ອງເອີຍ ຍັງຊິປັບໃຫ້ມັນເປມໆໃຫຍ່ໆນັ້ນເດ້. ເຮົາກໍອາໄສປູກນັ້ນປູກນີ້ໄດ້ ຍັງອີກຫຼາຍຢ່າງນະ ທີ່ຈະເຮັດນະ. ໄຟໄໝ້ໂກນອີ່ຫຼີ ໂກນຈິກໄຟໄໝ້. ຮອດນີ້ແລ້ວເດ້ຕາໜ່າງເຮົາ ຕາຂ່າຍເຮົາຮອດນີ້ແລ້ວ. ມື້ນີ້ກໍຊິເລີ່ມຂຶ້ນເມືອພຸ້ນແຫຼະ. ລ່າສຸດໝາກຫຸ່ງເຮົາຫຼົ່ນອີກແລ້ວພີ່ນ້ອງເອີຍ. ໂອ້ຍ ຊິໄດ້ກິນຢູ່ ຊິໄດ້ກິນຢູ່ບໍ່ນີ້ນະ ຫຼົ່ນອີກແລ້ວນີ້ນະ ນີ້ ເປັນມາເທົ່າໃດກໍຫຼົ່ນ ເປັນມາເທົ່າໃດກໍຫຼົ່ນ ຄືບໍ່ຈັບມາຫຍັງຈັກເທື່ອ. ມັນຊິໄດ້ກິນຢູ່ບໍ່ ເຫຼັກຕະປູກໍຕອກໄວ້ນັ້ນແຫຼະ ສອງດອກ ເຫຼັກຕະປູເຮົາ ຈັກເຮັດແນວໃດພີ່ນ້ອງເອີຍ ສິ້ນຂາດກໍມັດໃຫ້ແລ້ວ ຍັງບໍ່ເປັນຢູ່ ລໍເບິ່ງພຸ້ນແຫຼະ ຍາມຝົນມາພຸ້ນແຫຼະ ແນວນີ້. ຕົ້ນນີ້ກໍຍັງບໍ່ທັນເປັນ ແຕ່ວ່າຕົ້ນນີ້ນະເປັນຫຼາຍໜ່ວຍແລ້ວ ມັນຫຼົ່ນເບິດ ຫຼົ່ນ. ປູກບັກຫຸ່ງບໍ່ເຄີຍໄດ້ກິນຫຼາຍ ຍັງເປັນກໍສາມສີ່ໜ່ວຍເຕັມທີ່ພີ່ນ້ອງເອີຍ ເທົ່ານັ້ນກໍເບິດແລ້ວ ບໍ່ໄດ້ກິນ ບໍ່ເຄີຍໄດ້ກິນສຸກອີກພ້ອມອີກ. ເຫັນແຕ່ຄົນອື່ນປູກເປັນແຕ່ເຫງົ້າຈົນຮອດປາຍ ອັນນີ້ຫາໝາກກໍບໍ່ມີ ໂພດກໍໂພ. ນ້ອຍໆສອງໂຕນີ້ຍັງບໍ່ທັນໄປໃຫ້ ໄປໃຫ້ປ້າຊ້ຳ ຂີ້ດື້ນ້ອງໃຫຍ່ແລ້ວ. ໄວ້ພໍ້ກັນໃໝ່ເດີພີ່ນ້ອງ. ຂອບຄຸນພີ່ນ້ອງຫຼາຍໆທີ່ເຂົ້າມາຮັບຊົມເນາະ. ຂອບຄຸນເບິດທຸກຜູ້ທຸກຄົນ ແລ້ວກໍຂອບຄຸນສຳລັບຄອມເມັນຖາມ. ນີ້ກໍເຮົາຊິໄປຕຶກແຫຢູ່ໜອງພຸ້ນແຫຼະພີ່ນ້ອງ ຫາຫວ່ານເອົາປາມາລາບກ່ອນ. ໃຫຍ່.